ଆଉ ଚାଲୁନ୍ ବାଲ୍ ଷ୍ଟ୍ରେଟ୍ କର୍ମା, ବହୁତ ଦିନ ହେଲାନ ନୁହେଁ କରୁ, ମହାରାଜକେ କହୁଛେ ଟିକେ କରିଦେବେ। ଦେଖୁନ୍, ମୋର୍ ବାଲ୍ କେତେ ଷ୍ଟ୍ରେଟ୍ ହେଇଗଲା। ଆଉ ମୋର୍ ଭିଡ଼ିଓ ଯଦି ବି ଆପଣମାନଙ୍କୁ ଭଲ୍ ଲାଗୁଛେ ବେଲେ ପ୍ଲିଜ୍ ଲାଇକ୍ କରବେ ଆଉ ସବସ୍କ୍ରାଇବ୍ କରବାର୍ ବି ନାଇଁ ଭୁଲବେ।